ບອກຄຸນລຸງເລີຍວ່າໜູມັກນັ່ງລົດໄຟ ວ່າຕັ້ງແຕ່ລະຫວ່າງລາວພາໜູໄປນັ່ງລົດໄຟແມ່ຈ້າ. ສະຫວັດດີພີ່ນ້ອງປ້ອງປາຍສູ່ຄູ່ສູ່ຄົນ, ຕອນນີ້ຄຸນຢູ່ໃນຊ່ອງສະໃພ້ຈີນໂຕແຊບຈ້າ. ບໍ່ໄດ້ພາໜູນະໄປທ່ຽວແມ່ທຸກຄົນ, ວ່າລາວພາໜູໄປນັ່ງລົດໄຟໃຕ້ດິນ. ຄຸນລຸງລາວພາໜູນັ່ງຈາກຮຽນນະໄປຊູໂຈແມ່ຈ້າ. ພໍແຕ່ຮອດຊູໂຈແລ້ວ ລາວກໍພາໄປກິນເຂົ້າ ແລ້ວລາວກໍພານັ່ງລົດໄຟກັບມາຮຽນ. ໜູຖາມວ່າເຮົາຊິໄປທ່ຽວໃສ? ລາວບອກບໍ່ໄດ້ໄປທ່ຽວ ແຄ່ຢາກໃຫ້ມາເບິ່ງລົດໄຟໃຕ້ດິນ. ໜູບອກແລ້ວວ່າຄົນຈີນຂອງໜູນັ້ນຄືຕົວຊີເຄຣັດ ຕົວຫຼຸດ QC ຈ້າ. ແລ້ວມັນຈະມີໃຜບໍ່ທີ່ເວລາວ່າງນະ ກໍຄືພາໄປນັ່ງລົດໄຟ? ກໍຄຸນລຸງນີ້ລະຈ້າ. ເວົ້າແລ້ວກໍຊິໂຕນຊາດເຈົ້າຂອງ. ໜູຈົ່ມຫຼາຍ ລາວກໍວ່າ ກໍฉัນไม่มีเวลาว่าง. ເຮົາກໍນຶກວ່າເພິ່ນຊິພາໄປທ່ຽວເມືອງໂບລານຊູໂຈ ທີ່ໄຫນໄດ້ໄປນັ່ງລົດໄຟໃຕ້ດິນຊູໂຈ. ແຕ່ວ່າມັນກໍມີຄວາມພິເສດເດ້ ລາວວ່າ ໄຟໃຕ້ດິນສາຍນີ້ຈະແລ່ນໃຕ້ດິນນຳ ແລ້ວກໍແລ່ນເທິງໆນຳ. ນີ້ລະກໍຄືຄວາມພິເສດຂອງລາວ. ມີໜ່ວຍງານໃດພໍທີ່ຈະຊ່ອຍເຫຼືອໜູໄດ້ບໍ່ຕອນນີ້? ເອົາລາວນະໄປອົບຮົມການພາເມຍໄປທ່ຽວແດ່. ພາເມຍໄປນັ່ງລົດໄຟ ແລ້ວກໍມາຮຽນ, ນັ່ງລົດໄຟ ແລ້ວກໍໄປກິນກາແຟກໍບໍ່ວ່າດອກ. ນີ້ໄປກິນເຂົ້າແປັບດຽວກໍມາແມ່. ບໍ່ຮູ້ບໍ່ວ່າຍ່າງຂຶ້ນລົງຄັນໄດນະມັນເມື່ອຍສ່ຳໃດ. ທາງລົງສະຖານີລົດໄຟໃຕ້ດິນນະ ເພາະເປັນຄັນໄດ, ຍ່າງຂຶ້ນລົງສະຖານີນັ້ນກໍເມື່ອຍພໍແຮງແລ້ວແມ່ຈ້າ.